ܐܕܝܘܡ ܝܠܗ ܚܕܒܫܒܐ ܡܥܠܝܐ ܨܘܡܐ ܪܒܐ، ܚܕܒܫܒܐ ܩܕܡܝܐ ܨܘܡܐ، ܡܢ ܐܕܝܘܡ ܫܪܘܝܐ ܝܠܗ ܨܘܡܐ ܩܕܝܫܐ. ܗܘ ܕܐܕܝܘܡ ܝܘܡܐ ܚܙܐ ܠܢ ܓܘ ܐܘܢܓܠܝܘܢ ܩܕܝܫܐ، ܕܐܟܝ ܡܪܢ ܩܡ ܫܪܐ ܠܗ ܐܗܐ ܨܘܡܐ ܘܩܡ ܝܗܒܠ ܠܢ ܗܝܒܝ ܐܦ̈ܐ. ܕܘܙܘܬܐ، ܡܢ ܩܕܡ ܐܬܢ ܠܐܘܢܓܠܝܘܢ ܩܕܝܫܐ، ܠܐ ܝܘܢ ܒܝܕܥܝܐ ܡܘܕܝ ܡܐܝܟܐ ܡܫܪܢ. ܕܐܡܪܢ ܒܚܕܝܐ ܝܘܢ ܩܕ ܡܚܙܝܐ ܠܘܟܘܢ، ܝܢ ܕܐܡܪܢ ܒܦܫܡܐ ܝܘܢ ܩܕ ܐܕܝܘܡ ܝܘܡܐ ܕܝܘܚ ܠܐܟܐ. ܚܕܘܬܐ ܓܘܪܬܐ ܝܠܗ ܩܐ ܕܝܝ ܕܝܘܢ ܒܚܙܝܐ ܠܘܟܘܢ ܐܕܝܘܡ. ܣܒܒ ܪܒܐ ܡܢܘܟܘܢ ܒܕ ܡܓܕ ܠܐ ܡܚܙܝܐ. ܐܝܬ ܠܗ ܫܢܬܐ ܘܙܘܕܐ ܡܢ ܫܢܬܐ. ܐܝܢܐ ܗܪ ܒܗܝ ܥܕܢܐ ܡܘܚܒ̈ܝ ܒܦܫܡܐ ܝܘܚ ܪܒܐ ܩܕ ܝܘܚ ܐܕܝܘܡ ܝܘܡܐ ܓܡܝܥܐ. ܐܝܬ ܗܘܐ ܠܢ ܒܝܬܐ، ܘܒܝܬܐ ܕܒܒܢ ܝܗܘܐ، ܐܝܢܐ ܐܠܗܐ ܡܦܚܠ ܠܗܘܢ ܐܢܝ ܕܥܒܝܕ ܠܗܘܢ ܐܗܐ ܒܝܢ. ܐܝܢܐ ܐܝܟ ܟܪ̈ܣܛܝܢܐ ܡܘܚܒ̈ܝ، ܡܨܠܚ ܩܐ ܒܘܬ ܟܠܢ، ܡܨܠܚ ܩܐ ܒܘܬ ܕܝܗܝ، ܡܨܠܚ ܩܐ ܒܘܬ ܕܝܢ. ܣܒܒ ܐܗܐ ܝܠܗ ܟܪܣܛܝܢܘܬܐ. ܐܢ ܠܕܐܗܐ ܫܘܠܐ ܠܐ ܡܨܠܚ، ܠܐ ܝܘܚ ܩܪܝܐ ܒܢܘܢ̈ܐ ܕܐܠܗܐ. ܐܘܢܓܠܝܘܢ ܕܐܕܝܘܡ ܝܗܒܠ ܠܗ ܩܐ ܕܝܢ ܐܚܢܢ ܒܪܢܫܐ ܙܒܘܢ ܚܕ ܛܘܦܣܐ ܪܒܐ ܓܘܪܐ، ܝܠܗ ܒܨܘܡܐ ܩܕܝܫܐ ܕܡܪܢ ܘܦܪܘܩܢ. ܗܠܒܬ ܓܘ ܟܬܒܐ ܩܕܝܫܐ ܪܒܐ ܕܘܟܢ̈ܐ ܡܕܟܘܪܐ ܝܠܗ ܒܨܘܡܐ ܩܕܝܫܐ، ܕܘܟ ܢܒܝ̈ܐ ܘܫܠܝܚ̈ܐ. ܐܝܢܐ ܐܕܝܘܡ ܝܘܡܐ ܝܗܘܐ ܨܘܡܐ ܕܡܪܢ، ܕܨܝܡ ܠܗ 40 ܝܘܡܬ̈ܐ ܘ40 ܠܝܠܘ̈ܬܐ. ܐܝܢܐ ܟܬܒܐ ܩܕܝܫܐ ܒܚܪܬܐ ܒܐܡܪܐ ܝܠܗ ܟܦܢ ܠܗ. ܐܬܐ ܠܗ ܐܟܠܩܪܨܐ ܝܢ ܣܛܢܐ ܒܥܐ ܓܪܒ ܠܗ ܡܪܢ. ܒܐܡܪܐ ܝܠܗ ܩܡ ܠܒܠ ܠܗ ܠܒܪܝܐ، ܗܠܒܬ ܦܝܫܐ ܝܗܘܐ ܐܙܝܠܐ ܠܒܪܝܐ ܒܝܕ ܪܘܚܐ ܕܩܘܕܫܐ، ܐܝܢܐ ܬܡܐ ܣܛܢܐ ܒܥܐ ܠܗ ܕܡܓܪܒ ܠܗ. ܘܐܬܐ ܠܗ ܓܘܪܒܐ ܩܕܡܝܐ ܩܐ ܕܝܗ ܣܒܒ ܚܙܐ ܠܗ ܩܕ ܡܫܝܚܐ ܟܦܝܢܐ ܝܗܘܐ. ܚܙܐ ܠܗ ܩܕ ܡܫܝܚܐ ܗܘܐ ܠܗ ܥܝܩܐ. ܣܒܒ ܡܘܚܒ̈ܝ ܣܛܢܐ ܐܝܡܢ ܐܬܐ، ܟܐ ܚܙܐ ܠܗ ܦܪܣܬ ܪܒܐ ܒܣܝܡܬܐ، ܐܝܓܗ ܕܗܘܐ ܥܝܩܐ ܒܪܢܫܐ، ܐܝܓܗ ܕܗܘܐ ܟܫܝܚܐ ܒܪܢܫܐ، ܐܝܓܗ ܕܗܘܐ ܚܝܠܐ ܫܓܝܫܐ ܒܪܢܫܐ، ܗܝ ܥܕܢܬܐ ܝܠܗ ܣܛܢܐ ܒܚܕܝܐ ܩܕ ܐܬܐ ܘܩܪܒܢ ܘܥܒܪ ܓܘ ܒܪܢܫܐ. ܣܒܒ ܐܘܢܓܠܝܘܢ ܒܐܡܪܐ ܝܠܗ ܟܦܢ ܠܗ ܚܪܬܐ. ܒܐܬܝܐ ܝܠܗ ܣܛܢܐ، ܒܐܡܪܐ ܝܠܗ ܐܢܬ ܒܐܡܪܐ ܝܘܬ ܒܪܘܢܐ ܕܐܠܗܐ ܝܘܬ. ܐܢ ܝܘܬ ܒܪܘܢܐ ܕܐܠܗܐ، ܕܐܡܘܪ ܕܐܢܐ ܟܐܦ̈ܐ ܦܝܫܝ ܠܚܡܐ. ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܡܓܘܘܒ ܠܗ ܝܠܗ، ܒܐܡܪܐ ܝܠܗ ܦܝܫܠܗ ܟܬܝܒܬܐ ܠܐ ܐܚܟܝ ܒܠܚܡܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܚܕܐ ܓܗܐ ܐܚܪܬܐ ܩܡ ܓܪܒ ܠܗ، ܒܐܡܪܐ ܝܠܗ ܐܢ ܝܘܬ ܒܪܘܢܐ ܕܐܠܗܐ، ܡܪܦܝ ܠܗ ܓܢܘܟ ܠܬܚܬ، ܣܒܒ ܩܡ ܡܙܝܢ ܠܗ ܠܚܪܡܬܐ، ܚܕܐ ܕܘܟܬܐ ܪܘܡܢܬܐ، ܡܪܦܝ ܠܗ ܓܢܘܟ ܠܬܚܬ، ܐܢ ܝܘܬ ܒܪܘܢܐ ܕܐܠܗܐ، ܒܐܡܪܐ ܝܠܗ ܣܒܒ ܟܬܝܒܬܐ ܝܠܗ ܒܬ ܦܩܕܝ ܡܠܐܟ̈ܐ ܘܒܬ ܩܐ ܒܘܬ ܕܝܘܟ، ܘܬܡܐ ܒܬ ܛܥܢܝ ܠܘܟ ܘܒܬ ܫܩܠܝ ܠܘܟ ܩܕ ܐܘܦ ܐܩܠܘܟ ܠܐ ܡܬܪܓܠ ܠܗ ܟܐܦܐ. ܗܝܓܗ ܐܚܪܬܐ ܡܪܢ ܓܘܘܒ ܠܗ ܝܠܗ ܐܡܝܪܗ ܠܐ ܓܪܒܬ ܠܡܪܝܐ ܐܠܗܘܟ. ܣܒܒ ܡܢܕܪܫ ܟܬܝܒܬܐ ܝܠܗ ܩܕ ܟܠ ܓܗܐ ܟܠ ܓܗܐ ܠܐ ܓܪܒܬ ܠܡܪܝܐ ܐܠܗܘܟ. ܓܗܐ ܕܬܠܬܐ ܚܕܐ ܓܗܐ ܐܚܪܬܐ ܒܐܙܠܐ ܝܠܗ ܘܠܒܘܠܐ ܝܠܗ ܣܛܢܐ ܐܠܗ ܠܛܘܪܐ ܪܒܐ ܪܡܐ. ܗܠܒܬ ܕܥܒܝܪܗ ܓܘܪܒܐ ܕܬܪܝ ܝܗܘܐ ܥܠ ܡܪܙܐ ܕܗܝܟܠܐ ܓܘ ܡܕܝܢܬܐ ܩܕܝܫܬܐ. ܘܕܬܠܬܐ ܒܐܡܪܐ ܝܠܗ ܡܣܘܩ ܠܗ ܠܚܕ ܛܘܪܐ ܪܒܐ ܪܘܡܢܐ ܘܡܚܙܘܝܐ ܝܠܗ ܟܠܗ ܥܠܡܐ ܘܟܠܗ ܚܩܪܐ ܕܥܠܡܐ. ܒܐܡܪܐ ܝܠܗ ܐܠܗ ܒܬ ܝܗܒܢ ܐܠܘܟ ܟܠܗ ܐܢܐ، ܐܝܢܐ ܐܢ ܕܥܪܬ ܘܣܓܕܬ ܠܝ. ܗܝܓܗ ܚܕܐ ܓܗܐ ܐܚܪܬܐ ܡܪܢ ܓܘܘܒ ܠܗ ܝܠܗ، ܒܐܡܪܐ ܝܠܗ ܣܝ ܠܘܟ ܣܛܢܐ، ܝܢ ܬܠܘܩ ܡܢ ܕܐܟܐ ܣܛܢܐ، ܣܒܒ ܦܝܫܬܐ ܝܠܗ ܟܬܝܒܬܐ ܚܕܐ ܓܗܐ ܐܚܪܬܐ، ܠܡܪܝܐ ܐܠܗܘܟ ܣܓܕܬ ܘܐܠܗ ܢܘܫܝ ܦܠܚܬ. ܚܕ ܡܪܝܐ ܐܠܗܐ ܐܝܬܠܢ، ܗܘ ܕܐܠܗ ܣܓܕܚ ܘܐܠܗ ܦܪܩܚ. ܡܘܕܝ ܝܠܗ ܐܗܐ ܛܘܦܣܐ ܕܟܠܗ ܡܘܚܙܐ ܠܗ ܩܐ ܕܝܢ ܡܪܢ ܡܘܚܒ̈ܝ؟ ܐܢ ܐܬܚ ܘܒܩܪܚ ܩܕ ܡܫܝܚܐ ܣܢܝܩܐ ܝܗܘܐ ܕܨܝܡ ܗܘܐ؟ ܠܐ ܝܗܘܐ ܣܢܝܩܐ ܕܨܝܡ ܗܘܐ. ܐܠܐ ܡܚܙܘܝܐ ܝܠܗ ܛܘܦܣܐ ܩܐ ܒܪܢܫܐ، ܩܕ ܚܙܝ ܝܐ ܒܪܢܫܐ، ܐܢ ܗܘ ܓܢܗ ܐܝܟ ܐܠܗܐ ܘܐܝܟ ܒܪܢܫܐ ܒܨܝܡܐ ܝܠܗ، ܡܬܡܘܡܐ ܝܠܗ ܗܘ ܩܢܘܡܐ ܬܪܝܢܐ ܐܝܟ ܒܪܢܫܐ. ܣܒܒ ܕܝܘܚ ܒܐܡܪܐ ܡܪܢ ܝܠܗ ܒܪܢܫܐ ܘܝܠܗ ܐܠܗܐ، ܡܬܡܘܡܐ ܝܠܗ ܗܘ ܛܘܦܣܐ ܕܬܪܝ، ܝܢ ܗܘ ܩܢܘܡܐ ܕܬܪܝ ܕܒܪܢܫܐ، ܩܕ ܒܨܝܡܐ ܝܠܗ، ܗܘܝܐ ܝܠܗ ܡܚܘܬܐ ܠܥܝܕܝ̈ܐ. ܡܚܙܘܝܐ ܝܠܗ ܐܗܐ ܛܘܦܣܐ ܩܐ ܕܝܢ ܩܕ ܐܘܦ ܐܚܬܘܢ ܓܪܓ ܗܕܟܐ ܗܘܝܬܘܢ، ܩܕ ܐܘܦ ܐܚܬܘܢ ܓܪܓ ܨܝܡܝܬܘܢ. ܐܝܢܐ ܟܠܗ ܕܐܗܐ ܨܘܡܐ ܕܡܚܙܘܝܐ ܝܠܗ ܩܐ ܕܝܢ ܡܪܢ ܝܠܗ ܓܠܒܬܐ ܩܐ ܣܛܢܐ. ܡܚܙܘܝܐ ܝܠܗ ܩܐ ܕܝܢ ܩܕ ܚܙܝܡܘܢ، ܣܛܢܐ ܗܡܫܐ ܝܠܗ ܡܢ ܒܪܢܫܐ. ܐܝܡܢ ܒܟܦܢܐ ܝܠܗ، ܐܝܡܢ ܒܣܩܕܐ ܝܠܗ، ܐܝܡܢ ܒܡܫܚܐ ܝܠܗ، ܐܝܢܐ ܓܪܓ ܦܪܡܚ ܠܗ. ܥܠܡܐ ܟܠܗ ܩܡ ܝܗܒܠ ܠܗ ܩܐ ܕܝܗ، ܐܝܢܐ ܡܫܝܚܐ ܩܡ ܛܪܕ ܠܗ. ܩܡ ܡܣܩ ܠܗ، ܐܡܝܪܗ ܡܪܦܝ ܠܗ ܓܢܗ، ܒܥܐ ܡܓܪܒ ܠܗ، ܚܙܚ ܦܝܫܐ ܕܒܝܩܐ ܝܢ ܠܐ. ܡܫܝܚܐ ܡܨܐ ܗܘܐ ܡܪܦܐ ܗܘܐ ܠܗ ܓܢܗ. ܐܝܢܐ ܠܐ ܩܡ ܩܒܠ ܠܗ ܩܕ ܠܐ ܥܒܕ ܡܫܝܚܐ ܒܚܒܪܐ ܕܣܛܢܐ، ܩܕ ܠܐ ܢܦܠ ܚܣܝ ܓܘ ܕܗܝ ܫܒܟܐ ܕܝܗ. ܚܙܝܡܘܢ ܡܘܚܒ̈ܝ، ܐܗܐ ܛܘܦܣܐ ܪܒܐ ܓܘܪܐ ܝܠܗ. ܐܝܟ ܕܐܡܝܪܝ ܩܕܡ ܥܕܢܐ، ܒܐܬܝܐ ܝܠܗ ܣܛܢܐ ܘܟܐ ܐܬܐ ܒܪܦܦܐ، ܘܠܐ ܝܕܥܚ ܐܝܡܢ ܝܠܗ. ܐܝܢܐ ܒܐܬܝܐ ܝܠܗ ܩܕ ܪܓܫ ܒܪܢܫܐ ܩܕ ܐܝܡܢ ܕܝܘܬ ܓܘ ܙܒܘܢܘܬܐ، ܐܝܡܢ ܕܝܘܬ ܓܘ ܚܕ ܥܝܩܘܬܐ، ܐܝܡܢ ܕܝܘܬ ܓܘ ܚܕ ܡܪܥܐ، ܐܝ ܥܕܢܐ ܟܐ ܫܪܟ ܗܘ ܣܛܢܐ ܚܕܪܘܢܐ ܕܒܪܢܫܐ. ܚܙܝܐ ܝܘܚ ܩܕ ܡܫܝܚܐ ܩܡ ܓܪܒ ܠܗ ܣܛܢܐ ܓܘ ܒܪܝܐ، ܐܡܪܐ ܝܠܗ ܩܡ ܢܒܠ ܠܗ ܙܝܠ ܠܗ ܡܢ ܪܘܚܐ ܕܩܘܕܫܐ ܠܒܪܝܐ. ܪܚܩܐ ܝܗܘܐ ܡܢ ܐܢܫ̈ܐ. ܩܡܘܕܝ ܝܗܘܐ ܪܚܩܐ ܡܢ ܐܢܫ̈ܐ؟ ܣܒܒ ܬܡܐ ܟܦܝܢ ܠܗ. ܣܒܒ ܬܡܐ ܗܘܝܐ ܝܗܘܐ ܥܡ ܨܠܘܬܐ ܥܡ ܒܒܐ ܕܒܫܡܝܐ. ܐܝܢܐ ܗܘ ܒܒܐ ܕܒܫܡܝܐ ܝܗܒܠ ܠܗ ܗܘ ܚܝܠܐ ܩܐ ܕܝܗ ܩܕ ܓܠܒ ܠܐ ܐܚܟܝ ܠܣܛܢܐ، ܐܝܢܐ ܓܠܒ ܠܗ ܠܥܠܡܐ ܟܠܗ ܒܡܚܝܬܐ ܠܙܩܝܦܐ ܩܕܝܫܐ. ܐܚܢܢ ܐܕܝܘܡ ܝܘܡܐ ܡܘܚܒ̈ܝ ܡܕܘܩܚ ܠܢ ܡܢ ܓܢܢ. ܟܠܢ ܐܚܢܢ ܕܝܘܚ ܝܬܝܒܐ ܠܐܟܐ، ܝܘܚ ܓܘ ܚܕ ܐܗܘܠ ܠܐ ܒܣܝܡܬܐ ܪܘܚܢܐܝܬ. ܝܘܚ ܓܘ ܚܕ ܐܗܘܠ ܟܝܚܐ ܝܘܚ، ܡܪܝܥܐ ܝܘܚ، ܣܩܝܕܐ ܝܘܚ. ܗܕܝܐ ܝܠܗ ܥܕܢܐ ܕܣܛܢܐ ܚܕܪ ܚܕܪܘܢܐ. ܗܕܝܐ ܝܠܗ ܥܕܢܐ ܕܣܛܢܐ ܩܪܒ ܐܠܢ. ܩܡܘܕܝ؟ ܣܒܒ ܝܘܚ ܓܘ ܚܕ ܐܗܘܠ ܪܚܩܐ ܝܘܚ ܗܘܐ ܡܢ ܒܝܬܐ ܕܡܪܝܐ. ܝܘܚ ܗܘܐ ܓܘ ܚܕ ܐܗܘܠ ܕܠܐ ܗܘܐ ܒܣܝܡܬܐ ܩܐ ܕܝܢ. ܕܢܦܝܠܐ ܝܘܚ ܗܘܐ ܓܘ ܚܕܟܡܐ ܓܘܢܓܪ̈ܐ، ܓܘ ܚܕܟܡܐ ܕܘܪ̈ܫܐ، ܓܘ ܚܕܟܡܐ ܡܦܪܣܘܬܐ. ܐܢܝ ܟܠܗ ܡܘܚܒ̈ܝ ܣܛܢܐ ܪܒܐ ܪܒܐ ܟܐ ܚܡܠ ܒܝܗ ܘܟܐ ܐܬܐ ܩܘܪܒܐ ܕܒܪܢܫܐ. ܐܕܝܘܡ ܦܘܠܘܣ ܫܠܝܚܐ ܝܗܒܠ ܠܗ ܚܕ ܛܘܦܣܐ ܪܒܐ ܓܘܪܐ ܘܒܣܝܡܐ ܩܐ ܕܝܢ. ܡܘܕܥ ܠܗ ܩܐ ܕܝܢ ܡܘܕܝ ܝܠܗ ܨܘܡܐ. ܠܐ ܝܠܗ ܐܚܟܝ ܡܢ ܡܐܟܘܠܬܐ ܐܕܝܘܡ ܝܘܡܐ ܟܠܚ. ܪܒܐ ܟܐ ܚܫܒܝ ܐܕܝܘܡ ܫܘܪܐ ܠܗ 50 ܝܘܡܢ̈ܐ، ܠܐ ܐܟܠܚ ܒܣܪܐ، ܠܐ ܫܬܚ ܚܠܝܐ، ܠܐ ܐܟܠܚ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܡܐܟ ܒܣܪܐ ܘܟܬܝܬܐ ܘܡܢܕܝܢ̈ܐ ܐܚܪ̈ܢܐ. ܐܢܐ ܡܢܕܝܢ̈ܐ ܡܘܚܒ̈ܝ ܠܐ ܝܢܐ ܐܚܟܝ ܐܢܐ. ܦܘܠܘܣ ܫܠܝܚܐ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ، ܟܪܘܒܘܢ، ܟܪܘܒܘܢ، ܐܝܢܐ ܠܐ ܚܛܝܬܘܢ. ܓܪܓ ܡܬܚ ܬܦܘܬ ܡܘܚܒ̈ܝ ܐܝܡܢ ܕܒܪܢܫܐ ܒܟܪܒܐ ܝܠܗ ܘܐܝܡܢ ܕܒܪܢܫܐ ܒܚܛܝܐ ܝܠܗ. ܠܝܬ ܒܪܢܫܐ ܕܠܐ ܟܪܒ. ܐܝܢܐ ܚܛܝܬܐ ܠܐ ܫܒܩܬ ܩܪܒܐ ܟܣܠܢ. ܟܪܒܐ ܐܘ ܡܫܝܚܐ ܟܪܒ ܠܗ. ܐܘ ܡܫܝܚܐ ܫܩܝܠ ܠܗ ܩܡܟܝܐ ܘܛܘܪܕ ܠܗ ܩܐ ܕܐܢܝ ܕܗܘܘ ܓܘ ܒܝܬܐ ܕܒܒܗ ܙܒܢܐ ܘܙܒܘܢܐ. ܐܝܢܐ ܠܐ ܚܛܐ ܠܗ. ܐܘܦ ܐܚܢܢ ܡܘܚܒ̈ܝ ܟܪܒܐ ܝܘܚ، ܒܣܩܕܐ ܝܘܚ، ܒܡܪܥܐ ܝܘܚ، ܐܝܢܐ ܠܐ ܚܛܚ. ܗܝ ܚܛܝܬܐ ܠܐ ܡܩܪܒܢܚ ܠܗ ܟܣܠܢ. ܡܩܪܒܢܬܐ ܕܚܛܝܬܐ ܕܐܟܝ ܝܠܗ؟ ܒܨܠܘܬܐ ܠܐ ܒܣܝܡܐ، ܒܦܝܫܐ ܕܘܣܬܐ ܥܡ ܕܘܣܬܐ ܕܣܛܢܐ. ܣܛܢܐ ܝܠܗ ܚܛܝܬܐ. ܐܝܡܢ ܕܥܒܝܪܢ ܘܕܒܩ ܠܢ ܒܐܝܕܐ ܕܣܛܢܐ، ܗܝ ܥܕܢܬܐ ܠܐ ܐܚܟܝ ܒܟܪܒܐ ܝܘܚ، ܐܝܢܐ ܝܘܚ ܒܥܒܪܐ ܓܘ ܚܛܝܬܐ. ܠܐ ܝܗܒܝܬܘܢ ܦܪܣܬ ܕܐܟܠ ܩܪܨܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܐܢ ܝܗܒ ܠܢ ܚܕܟܐ ܦܪܣܬ ܩܐ ܕܝܗ، ܒܬ ܦܢܐ ܠܢ ܘܠܐ ܗܘܐ ܠܢ ܚܝ̈ܐ ܓܘ ܡܠܟܘܬܐ ܕܐܠܗܐ. ܒܐܡܪܐ ܝܠܗ ܟܠ ܗܡܙܡܢ ܣܪܝܬܐ ܡܢ ܦܘܡܘܟ ܠܐ ܦܠܛܐ، ܐܠܐ ܗܝ ܕܝܠܗ ܨܦܝܝ ܘܚܫܝܚܬܐ ܠܒܢܝܢܐ، ܠܐ ܚܫܝܚܬܐ ܩܐ ܬܠܚܐ. ܟܠܗ ܡܪܝܪܘܬܐ ܘܚܡܬܐ ܘܟܪܒܐ ܘܩܠܡܩܠ ܘܓܘܕܦܐ ܦܝܫܝ ܫܩܝܠܐ ܡܢܘܟܘܢ. ܥܡ ܟܠ ܒܝܫܘܬܐ ܗܘܝܬܘܢ ܒܣܝܡ̈ܐ ܚܕ ܥܡ ܕܗܘ ܐܚܪܢܐ، ܘܡܪܚܡܢ̈ܐ، ܘܗܘܝܬܘܢ ܒܫܒܩܐ ܚܕ ܠܕܗܘ ܐܚܪܢܐ، ܕܐܟܝ ܕܐܠܗܐ ܘܡܫܝܚܐ ܫܒܝܩ ܠܗ. ܡܘܚܒ̈ܝ، ܚܒܪ̈ܢܐ ܪܒܐ ܒܣܝܡܐ ܝܠܗ. ܐܝܢܐ ܠܐ ܝܠܗ ܐܚܟܝ ܡܠܝܢܬܐ ܩܕ ܗܡܙܡܚ ܠܗ، ܐܠܐ ܝܠܗ ܒܣܝܡܐ ܩܕ ܐܘܦ ܦܠܚܚ ܠܗ. ܣܒܒ ܒܦܘܠܚܢܐ ܕܒܪܢܫܐ ܗܝ ܥܕܢܐ ܕܦܐܫ ܡܦܘܪܩܐ، ܗܝ ܥܕܢܐ ܕܦܐܫ ܚܙܝܐ ܠܡܫܝܚܐ، ܠܐ ܒܗܡܙܡܢ. ܒܗܡܙܡܢ ܟܠ ܓܗܐ ܠܐ ܡܛܚ ܡܫܝܚܐ، ܐܠܐ ܒܦܘܠܚܢܐ ܕܒܪܢܫܐ. ܐܠܐ ܗܘ ܦܘܠܚܢܐ ܐܢܝ ܡܚܝ ܩܡܢ ܝܘܡܐ ܕܕܝܘܢ، ܗܝ ܥܕܢܐ ܕܦܝܫܚ ܕܝܢܐ ܘܒܬ ܩܒܠܚ ܦܘܪܩܢܐ ܟܣ ܡܫܝܚܐ ܦܪܘܩܐ. ܐܝܢܐ ܒܕܝܪܐ ܝܠܗ ܦܘܠܘܣ ܫܠܝܚܐ ܚܕܐ ܓܗܐ ܐܚܪܬܐ ܘܡܠܘܦܐ ܠܢ ܝܠܗ. ܒܐܡܪܐ ܝܠܗ ܐܝܢܐ ܙܢܝܘܬܐ ܘܟܠܗ ܟܦܠܘܬܐ ܘܛܡܥܟܪܘܬܐ ܠܐ ܦܝܫܝ ܩܪܝܐ ܓܘܘܟܘܢ. ܙܢܝܘܬܐ ܘܦܫܠܐ ܘܛܡܥܟܪܘܬܐ ܠܐ ܦܝܫܝ ܩܢܝܐ ܓܘܘܟܘܢ. ܨܦܝܝ ܐܢ ܦܝܫ ܠܗ ܩܢܝܐ ܐܢܐ ܡܢܕܝܢ̈ܐ ܓܘܢ، ܝܥܢܝ ܝܘܚ ܡܢ ܣܛܢܐ. ܨܦܝܝ ܐܢ ܝܘܚ ܥܡ ܣܛܢܐ، ܩܡܘ ܕܐܙܠ ܐܢܐ؟ ܠܐ ܝܠܗ ܗܕܟ؟ ܦܘܠܘܣ ܫܠܝܚܐ ܝܠܗ ܒܐܡܪܐ ܠܢ، ܟܬܒܐ ܩܕܝܫܐ ܝܠܗ ܒܐܡܪܐ ܠܢ. ܒܐܡܪܐ ܝܠܗ ܙܢܝܘܬܐ ܘܟܠܗ ܟܦܠܘܬܐ ܘܛܡܥܟܪܘܬܐ. ܐܢܝ ܕܪܒܐ ܛܡܥܟܪܘܬܐ ܥܒܝܪܬܐ ܝܠܗ ܓܘܝܗܝ، ܩܕ ܟܠ ܡܢܕܝ ܒܥܝ ܫܩܠܝ ܠܗ. ܩܐ ܡܘܕܝ ܒܥܝ ܫܩܠܝ ܠܗ؟ ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܒܐܡܪܐ ܐܢܐ ܡܢܕܝܢ̈ܐ ܠܐ ܗܘܝ ܓܘܘܟܘܢ. ܨܦܝܝ، ܐܢ ܬܚܡܢܚ ܩܕ ܐܢܐ ܡܢܕܝܢ̈ܐ ܓܘܢ ܝܠܗ، ܝܥܢܝ ܡܥܢܝܐ ܕܝܗ ܡܘܕܝ ܝܠܗ؟ ܡܥܢܝܐ ܕܝܗ ܝܠܗ ܣܛܢܐ ܝܬܝܒܐ ܥܡܢ. ܐܢ ܚܙܚ ܙܢܝܘܬܐ ܓܘܢ، ܘܐܢ ܚܙܚ ܛܡܥܟܪܘܬܐ ܓܘܢ، ܘܐܢ ܚܙܚ ܒܝܫܘܬܐ ܓܘܢ، ܘܐܢ ܚܙܚ ܛܪܕܐ ܓܘܢ، ܘܐܢ ܚܙܚ ܡܚܪܘܡܐ ܓܘܢ، ܡܘܕܝ ܝܠܗ؟ ܡܘ ܝܬܘܢ ܚܫܒܐ ܡܘܚܒ̈ܝ؟ ܐܠܗܐ ܬܡܐ ܝܠܗ. ܡܘ ܝܬܘܢ ܚܫܒܐ؟ ܫܦܩܬ ܘܗܝ ܪܘܚܐ ܕܩܘܕܫܐ ܬܡܐ ܝܠܗ. ܐܢ ܟܠܗ ܐܢܐ ܐܝܬ ܓܘ ܕܗܘ ܒܪܢܫܐ، ܐܢ ܟܠܗ ܐܢܐ ܐܝܬ ܓܘ ܕܗܘ ܒܪܢܫܐ ܕܝܠܗ ܒܐܡܪܐ ܐܢܐ ܝܘܢ ܘܗܝܟ ܚܕ ܐܚܪܢܐ، ܡܘ ܝܬܘܢ ܚܫܒܐ ܡܘܚܒ̈ܝ؟ ܚܒܪ̈ܢܐ ܕܦܘܠܘܣ ܫܠܝܚܐ ܚܒܪ̈ܢܐ ܩܕܝܫ̈ܐ. ܡܚܙܘܝܐ ܝܠܗ ܐܘܪܚܐ ܩܐ ܕܝܢ. ܐܝܢܐ ܐܢ ܗܘܐ ܠܢ ܡܢܝܗܝ، ܒܗܘܝܐ ܝܘܚ ܫܪܝܟܐ ܡܢܝܗܝ ܘܕܘܣܬܐ ܥܡܝܗܝ. ܩܡܘܕܝ؟ ܣܒܒ ܝܘܠܦܢܐ ܡܠܘܦܐ ܠܢ ܝܠܗ ܕܗܘܚ ܪܚܩܐ ܡܢ ܕܐܢܐ ܡܢܕܝܢ̈ܐ. ܗܘܚ ܩܘܪܒܐ ܐܚܟܝ ܠܗܡܙܡܢ̈ܐ ܕܡܪܢ. ܠܐ ܥܒܪܚ ܓܘ ܕܘܪܫܐ، ܠܐ ܥܒܪܚ ܓܘ ܡܢܕܝܢ̈ܐ ܕܐܢܝ ܡܪܚܩܝ ܠܢ ܟܣ ܐܠܗܐ. ܣܒܒ ܣܛܢܐ ܐܝܟ ܕܐܡܝܪܝ ܡܘܚܒ̈ܝ، ܚܕ ܦܢܕܡܐ ܪܒܐ ܚܝܠܢܐ ܝܠܗ. ܪܒܐ ܪܒܐ ܚܝܠܢܐ ܝܠܗ. ܐܢ ܟܣ ܡܪܢ ܒܡܛܝܐ ܝܠܗ، ܟܣ ܒܪܢܫܐ ܥܝܕܝܐ ܪܒܐ ܣܢܝ ܡܛܐ ܘܡܚܠܛ ܠܗ ܠܒܪܢܫܐ. ܐܕܝܘܡ ܝܘܡܐ ܓܡܝܥܐ ܝܘܚ ܠܐܟܐ، ܠܚܕ ܡܢܕܝ ܝܠܗ ܓܡܝܥܐ ܝܘܚ. ܕܝܘܚ ܗܘܐ ܣܢܝܩܐ ܠܦܓܪܐ ܘܕܡܐ ܕܡܪܢ ܫܩܠܚ ܗܘܐ ܠܗ. ܐܗܐ ܚܕ ܫܢܬܐ ܘܚܕ ܫܒܬܐ. ܐܫܐ ܒܢܝܡܝܢ ܠܐ ܝܠܗ ܒܝܕܥܐ ܪܙܐ ܩܕܝܫܐ. ܐܕܝܘܡ ܝܘܡܐ ܩܘܕܫ ܠܗ ܪܙܐ ܩܕܝܫܐ. ܪܒܐ ܡܢܘܟܘܢ ܐܗܐ ܚܕ ܫܢܬܐ ܠܐ ܝܢܐ ܩܪܝܒܐ ܫܩܝܠܐ ܦܓܪܐ ܘܕܡܐ ܕܡܪܢ. ܐܢܐ ܩܪܝܒܐ ܝܘܢ، ܙܝܕܐ ܝܘܢ ܣܝܥܬܘܬ̈ܐ ܕܩܪ̈ܢܘܬܐ ܘܩܪܝܒܐ. ܐܝܢܐ ܡܠܝܢܬܐ ܝܠܗ ܡܘܚܒ̈ܝ، ܡܠܝܢܬܐ ܝܠܗ ܕܚܕ ܒܪܢܫܐ ܕܐܬܚ ܘܬܚܡܢܚ، ܚܕ ܒܪܢܫܐ ܕܝܠܗ ܟܝܚܐ ܓܘ ܕܐܗܐ ܥܕܬܐ.